ନମସ୍କାର, ଏଚିଭର୍ସ ପଏଣ୍ଟ ୟୁଟ୍ୟୁବ୍ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ଯେମିତି ଆମେ କହିଥିଲେ, ଆମର କ'ଣ ଏଇଟା ହେଉଛି ଆମର କ'ଣ SSC GDର ଆମର 22 ନଭେମ୍ବର 2021ରେ ଆମେ ଏଇ ପେପରଟା ଡିସ୍କସନ୍ କରିବା। ତ ଯେଉଁମାନେ ବି ଆମର SSC GD ପାଇଁ ପ୍ରିପାରେସନ୍ ହେଉଛ, SSC GD ପାଇଁ ହଉ, RRB NTPC ପାଇଁ ହଉ, ଆମର OSSC CGL ପାଇଁ ହଉ, ଯେଉଁମାନେ ଆମର ଓଡ଼ିଶା CGL ପାଇଁ ଆମର ପ୍ରିପାରେସନ୍ ହେଉଛ, ଯେଉଁଟାକି ଅକ୍ଟୋବର 20 ତାରିଖରେ ହବ, ଏଇ ଭିଡ଼ିଓରେ ଆମେ କ'ଣ ମାଥମେଟିକ୍ସ ଉପରେ ଡିସ୍କସନ୍ କରିବା, ବୁଝିଲା? ତ ଆମର ଯେତକ ଟ୍ରିକ୍ ଆଣ୍ଡ ଟିପ୍ସ ହେଇପାରିବ, ତ କେମିତି ତମେ ସର୍ଟ ଟ୍ରିକ୍ରେ ଆଟେଣ୍ଡ କରିବ, କେମିତି ଆମର କାଲକୁଲେସନ୍ କ'ଣ ରହିବା ଦରକାର, ପରସେଣ୍ଟେଜ ଥିଲେ କେମିତି ରେସିଓ କରିବ, ରେସିଓ ଥିଲେ କେମିତି ପରସେଣ୍ଟେଜ କରିବ, ମାନେ କମ୍ପାଉଣ୍ଡ ଇଣ୍ଟରେଷ୍ଟ କେମିତି ଓନ୍ଲି ଇଣ୍ଟରେଷ୍ଟଟା କାଲକୁଲେଟ୍ କରିବ, ଆମର ସିମ୍ପଲ୍ ଇଣ୍ଟରେଷ୍ଟଟା କେମିତି କାଲକୁଲେଟ୍, ସବୁ ଜିନିଷ ଆମେ ଭଲସେ ଦେଖିବା, ହେଲା। ଏଇଟା ହେଉଛି ମାଥମେଟିକ୍ସ ପେପର। ତ ଯେଉଁମାନଙ୍କୁ ଇଣ୍ଡିଭିଜୁଆଲ ଟପିକ୍ରେ କିଛି ଯଦି ପ୍ରୋବ୍ଲେମ୍ ହେଉଛି ନା, ସାର୍ ଆମେ CI ବୁଝିପାରିଲୁନି କି SI ଉପରେ ଭିଡ଼ିଓ ଆଣନ୍ତୁ, ଯେଉଁଟା ବି ଆମର ଆପଣମାନେ ଯଦି କମେଣ୍ଟ କରିବେ, ମୋତେ କମେଣ୍ଟ ସେକ୍ସନରେ ଜଣାଇବେ, ସାର୍ ଆମର ଏଇ ଟପିକ୍ ଡାଉଟ୍ ଅଛି, ଏଇ ଟପିକ୍ର ଇଣ୍ଡିଭିଜୁଆଲ ଆମର କ'ଣ ଆମର ଭିଡ଼ିଓ ଆଣନ୍ତୁ, ସେଇ ଉପରେ ଆମେ ଆଉଥରେ ଇଣ୍ଡିଭିଜୁଆଲ ଆଣିବା। ନହେଲେ ଏଇ ସିରିଜଟା ଆମର ଚାଲୁ ରହିବ। ମାଥମେଟିକ୍ସ ଆମର ଗୋଟେ ଭିଡ଼ିଓରେ ମାଥମେଟିକ୍ସ ପେପର ଆଣିବା, ଆଉ ଗୋଟେ ନେକ୍ସଟ ଭିଡ଼ିଓରେ ଆମର ରିଜନିଂ ପେପର। ମାଥମେଟିକ୍ସ ଆଉ ରିଜନିଂ ଭଲସେ ପୁରା କ୍ଲିୟର କରିବା। ମାଥମେଟିକ୍ସ ରିଜନିଂରେ ତମର ଯଦି କ୍ଲିୟର ହେଇଗଲା ନା, ତମର ସବୁ ଜିନିଷ ତମେ ଆଟେଣ୍ଡ କରିପାରିବ, ହେଲା। ସବୁ ଜିନିଷ ତମେ କ'ଣ, ତମର କନଫିଡେନ୍ସ ଲେବୁଲଟା ବଢ଼ିଲେ କ'ଣ ହବ ଭାଇ, ସବୁ ଜିନିଷ ତମର ରେଡି ହେଇଯିବ, ବୁଝିଲା? ତ ଆପଣମାନେ ଆରାମସେ କ'ଣ ସବୁ ଏକ୍ଜାମ୍ କ୍ୱାଲିଫାଏ କରିବେ। ତ ଭିଡ଼ିଓଟିକୁ ଷ୍ଟାର୍ଟ କରିବା। ତ ଭିଡ଼ିଓଟିକୁ ଷ୍ଟାର୍ଟ କରିବା ପୂର୍ବରୁ ମୁଁ ଆଉଥରେ ଟିକେ କହିଦେଉଛି କ'ଣ, ଯେଉଁମାନେ ଆମର ସବସ୍କ୍ରାଇବ୍ କରିନାହାନ୍ତି, ଯେଉଁମାନେ ନୂଆ ଦେଖୁଛନ୍ତି, ଟିକେ ସବସ୍କ୍ରାଇବ୍ କରିଦିଅନ୍ତୁ। ଯେଉଁମାନେ ବି RRB NTPC, OSSC CGL, SSC GD, SSC CGL, CHSL, ଯେଉଁଥିପାଇଁ ବି ପ୍ରିପାରେସନ୍ ହୁଅନ୍ତୁ, ଆମେ କ'ଣ ପ୍ରିଭିୟସ୍ ଇୟର୍ କୋଶ୍ଚିନ୍, ଆମେ କ'ଣ ସେ ପ୍ରିଭିୟସ୍ ଇୟର୍ କୋଶ୍ଚିନ୍ର ସିରିଜ୍ ଆମେ ଅପଲୋଡ଼ କରିଛେ, RRB NTPCର ବି ମୁଁ ଅପଲୋଡ଼ କରିଛି। ତ ଏବେଠୁ ଆମର କ'ଣ ଡେଲି ରେଗୁଲାର ବେସିସ୍ରେ କ୍ଲାସ୍ ଚାଲିବ ଯେ ଆମର SSC GDର ଗୋଟେ ମାଥମେଟିକ୍ସ କୋଶ୍ଚିନ୍ ପେପର ପଡ଼ିବ, ଆଉ SSC GDର ରିଜନିଂ ପେପର ଗୋଟେ ପଡ଼ିବ, ଆଉ RRB NTPCର ଫୁଲ୍ ସେଟ୍ ସିରିଜ୍ ପଡ଼ିବ, ବୁଝିଲା? ତ ଚାଲନ୍ତୁ ଭିଡ଼ିଓଟିକୁ ଷ୍ଟାର୍ଟ କରିଦେବା। ସେ କୋଶ୍ଚିନ୍ ତାହେଲେ ପ୍ରଥମ question, if the radius of the base of a cylinder is increased by 20%। ଆଚ୍ଛା, ଏଭଳିଆ କୋଶ୍ଚିନ୍କୁ କ'ଣ କରିବ? ପରସେଣ୍ଟେଜଟାକୁ ଆମେ କ'ଣ କରିବା? ଆମେ ରେସିଓରେ କନଭର୍ଟ କରିଦେବା। ତାହେଲେ 20%ଟା କେତେ ହେଇଯିବ? 1/5, 33 ପୂର୍ଣ୍ଣ 1/3। ଆମର ଏଇଟା କ'ଣ ହେଇଛି? ଇନକ୍ରିଜ୍ ହେଇଛି। And its height is decreased by 33, 33.1/3%। ତା ମାନେ କ'ଣ? ଡିକ୍ରିଜ୍ ହେଇଛି ମାନେ 33.1/3ଟା କେତେ ପରସେଣ୍ଟ? 1/3% ଡିକ୍ରିଜ୍ ହେଇଛି। ତଳକୁ ଯୋଉଟା ତୀର ଚିହ୍ନ ମାରିଥିଲି। ତା ମାନେ କ'ଣ ହେଲା? ଇଏ 5 ଥିଲା, ଆମର ହେଇଗଲା କେତେ? ଆଉ ଇଏ କ'ଣ ହେଲା? R1, ଇଏ ହେଇଗଲା R2। ତାହେଲେ ଆମର R2ଟା ହେଇଗଲା କେତେ? 6 ହେଇଗଲା। ତାହେଲେ ଆମର H1ଟା କେତେ ଥିଲା? H1ଟା ଥିଲା କେତେ? 3। ଆମର H2ଟା କେତେ ହେଇଗଲା? H2ଟା କେତେ ହେଇଗଲା? 2। ଆଚ୍ଛା, ତାହେଲେ ସେ କ'ଣ ପଚାରିଲା? Then what will be the change in percentage in its volume? ତାହେଲେ ଯୋଉ ସିଲିଣ୍ଡରର ଏଇ ଭଲ୍ୟୁମଟା କେତେ ଚେଞ୍ଜ ହେଲା? ତାହେଲେ ଆମେ ଜାଣିଛେ କ'ଣ, ପାଇ ଆର୍ ସ୍କୋୟାର ଏଚ୍। ଭଲ୍ୟୁମର ଆମର ଫର୍ମୁଲା କ'ଣ? ପାଇ ଆର୍ ସ୍କୋୟାର ଏଚ୍। ତାର ମାନେ ପାଇ R1 H1ର ସ୍କୋୟାର କେତେ ହବ? ତାହେଲେ 5ର ସ୍କୋୟାର ଇଣ୍ଟୁ 3 ଟୋଟାଲ। ତାହେଲେ କେତେ ହେଇଗଲା ଏଠି? 5 ପଞ୍ଚା 25, ତିରିକି 75। ଆଚ୍ଛା, ସେକେଣ୍ଡର ତାହେଲେ କେତେ ହେଇଗଲା? ଆମର କେତେ ହେଇଗଲା ସେକେଣ୍ଡର? 6ର ସ୍କୋୟାର 36 ଇଣ୍ଟୁ 2, ତାହେଲେ କେତେ ହେଇଗଲା? 72। ସେ ପଚାରିଲା, what will be the change in percentage in its volume? ତାହେଲେ 75 ଥିଲା, 72 ହେଇଗଲା, ତାହେଲେ କେତେ ଆମର କମିଲା ରେ? 3 କମିଲା। କେତେରେ କମିଲା? 75ରେ କମିଲା। ତାହେଲେ ପରସେଣ୍ଟେଜ ମାନେ କ'ଣ? ଇଣ୍ଟୁ 100। 25 ତିରିକି 75, 25 ଚଉକୁ 100, 3କି 3 କଟିଗଲା, ତାହେଲେ 4% କ'ଣ ହେଇଗଲା? ଡିକ୍ରିଜ୍ ହେଇଗଲା। ତାହେଲେ ଆମର କୋଉଠି ଅଛି? 4% ଡିକ୍ରିଜ୍ ହେଇଗଲା। Option 3 is correct. ବୁଝି ହେଲା ନା ନାହିଁ? ସବୁବେଳେ ପରସେଣ୍ଟେଜକୁ ତମେ ଯଦି ରେସିଓରେ କାଲକୁଲେସନ୍ କରିଦେଲ ନା, ତମର କୋଶ୍ଚିନ୍ ଆରାମସେ ୱିଦିନ୍ ସେକେଣ୍ଡ ସଲ୍ୟୁସନ୍ ହବ, ହେଲା। ବୁଝିଲା? ନେକ୍ସଟ କୋଶ୍ଚିନ୍ ଦେଖିବା। ସେ କହିଲା, a train travelling at a speed of 45 kilometer per hour crosses a house in 12 second. କେତେ ସେକେଣ୍ଡରେ କ୍ରସ୍ କଲା? 12 ସେକେଣ୍ଡରେ କ୍ରସ୍ କଲା। ସେ ପଚାରିଲା, what is the length of the train? ଆଚ୍ଛା, ଯଦି ଯାହାର ଡାଉଟ୍ ହଉଛି, ସମସ୍ତେ ଏଠି ଦେଖିଦିଅ। ମନେକର ଗୋଟେ ଘର ଅଛି, ଏଇଠି ଗୋଟେ ଟ୍ରେନ୍ ଯିବ। ଆଚ୍ଛା, ସେ ଯୋଉ କ୍ରସ୍ କରିବ, କେତେ ଡିଷ୍ଟାନ୍ସ ସେ କଭର କରିବ? ନିଜ ଲେନ୍ଥଟାକୁ ହିଁ କଭର କରିବ। ଆଚ୍ଛା, ତାହେଲେ ସେ କେତେ କିଲୋମିଟର ପର ସ୍ପିଡରେ ଯାଉଛି? 45 କିଲୋମିଟର ପର, 45 କିଲୋମିଟର ପ୍ରତି ଘଣ୍ଟାରେ ଯାଉଛି। ତାକୁ ଯଦି ବି ଆମର ଯଦି ମିଟର ପର ସେକେଣ୍ଡରେ କରିଦେବି, ତାହେଲେ କେତେରେ ଗୁଣିଦେବି ରେ ମୁଁ? 5/18ରେ ଗୁଣିଦେବି, ହଁ ନା ନାଇଁ? ତାହେଲେ ଇଣ୍ଟୁ 12 କରିଦେଲେ ଟୋଟାଲ କ'ଣ ବାହାରି ପଡ଼ିବ? ଡିଷ୍ଟାନ୍ସଟା ବାହାରି ପଡ଼ିବ। ତାହେଲେ ସ୍ପିଡ୍ ଇଣ୍ଟୁ ଟାଇମ୍। ତାହେଲେ ଆମର ଟୋଟାଲ କେତେ ଗଲା? 3 ଚଉକ 18, 3 ହେଲେ 15, 6 ଦୁଗୁଣେ 12, 15 ପଞ୍ଚା 75 ଦୁଗୁଣେ 150। ତାହେଲେ 150 ମିଟର କ'ଣ ହେଇଗଲା? ଏଇ ଯୋଉ ଟ୍ରେନ୍ର ଲେନ୍ଥଟା କ'ଣ ହେଇଗଲା? ଟ୍ରେନ୍ର ଲେନ୍ଥ ହେଇଗଲା ଡିଷ୍ଟାନ୍ସ। ତାହେଲେ ଡିଷ୍ଟାନ୍ସ କେତେ ବାହାରି ପଡ଼ିଲା? 150 ମିଟର। କେତେ ସିମ୍ପଲରେ ବାହାରିଲା ଦେଖ, ବୁଝିଲା? ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ସେ କହିଲା, the compound interest The compound interest in rupees near on a sum 75,000 at 24% per annum, 3 months. ଆଚ୍ଛା, ସେ କ'ଣ କହିଲା? 3 ମାସ ପାଇଁ କେତେ ହବ ଇଣ୍ଟରେଷ୍ଟ କମ୍ପାଉଣ୍ଡେଡ୍ ମନ୍ଥଲି? ଆଚ୍ଛା, ମନ୍ଥଲି ଗୋଟେ ଦେଲା ମାନେ ଆମେ ଅଲରେଡି ଜାଣିଛେ କ'ଣ, ମନ୍ଥଲି ମାନେ କେତେ ହେଲା? 12 ମନ୍ଥ ହେଇଗଲା। ଆଚ୍ଛା, ତାହେଲେ ଆମର ଇଏ ତାହେଲେ 12 ମନ୍ଥ ହେଇଗଲେ କେତେ ହବ? ଡିଭାଇଡେଡ୍ ବାଇ 12, 12 ହେଇଯିବ। ତାହେଲେ ଏଠି 3 ମନ୍ଥରେ କ'ଣ ହେଇଯିବ? ଇଣ୍ଟୁ 12 ହେଇଯିବ। ତାହେଲେ ଆମର ରେଟ୍ଟା ଆମର କେତେ ହେଇଗଲା? 2%। ଆମର ଟୋଟାଲ ମନ୍ଥ କେତେ ହେଇଗଲା ଏଠି? ଆମର ଇୟର କେତେ ହେବ? 12 ତିରିକି 36 ହେଇଗଲେ କେତେ ହେଲା? 3 ଇୟର ହେଇଯିବ। ହେଲା, 3 ଇୟର ହେଇଗଲେ ତାହେଲେ କେତେ ହେଇଗଲା ରେ? 75,000ର 2% ପର ଆନମରେ। ତାହେଲେ ଟୋଟାଲ ସିଏ କ'ଣ ପଚାରିଛି? କେବଳ କ'ଣ ଇଣ୍ଟରେଷ୍ଟଟା ପଚାରିଛି। ଇଣ୍ଟରେଷ୍ଟଟା ଯଦି ପଚାରିଛି, ଆମେ କ'ଣ କରିବା? 2% ପର ଆନମରେ ଆମର କ'ଣ କରିବା? ଆମର ଟୋଟାଲି କେତେ? 2% ବୋଇଲେ କେତେ ହେଇଯିବ? 1/50। ଆମର ଇଏକୁ ଇଏ କଟିଗଲା, 5 ହେଲେ କେତେ ହେଇଗଲା? 5 ଚକେ 5, ଆମର 5 ଚକେ 5, ଇଏ ଗଲା, 5 ତିରିକି 15, 0, 1, ଆମର ଟିକେ 5 କେ 5, 5 ପଞ୍ଚା, ସରି, ଆମର ଇଏ କେତେ ହେଲା? 150। 150ର ଆମର ଆଉଥରେ ବାହାର କରିଦେବୁ 1/50। ଟୋଟାଲ ଏଇଠି କେତେ ହେଲା? 0କୁ 0, ଇଏ ଗଲା, 5 ତିରିକି 15, ଇଏ ହେଇଗଲା 3। ତାମାନେ 3ର ଏଇଠି 1/50 କାଢ଼ିଦେବି, ତାହେଲେ କେତେ ହେଇଗଲା? 3/50 ହେଇଗଲେ କେତେ ହେଲା? 3/50। ଆଚ୍ଛା, ତାହେଲେ ଆମର କରିବା କ'ଣ? 3 ବର୍ଷ ପାଇଁ ଦେଲେ କ'ଣ ହବ? 3:3:1। ତାହେଲେ ୟାକୁ 3, ୟାକୁ 3, ୟାକୁ 1ରେ ଗୁଣା ହବ। ତାହେଲେ ଟୋଟାଲ କେତେ ହେଲା? 450, 3 ତିରିକି 9, ଇଏ ଟୋଟାଲି କେତେ ହେଲା? 3/50। ସିଏ କ'ଣ ପଚାରିଛି? ଆପ୍ରୋକ୍ସିମେଟଲି ନିୟରେଷ୍ଟ ରୁପିଜ୍। ତାହେଲେ ଟୋଟାଲି ଏଇଠି କେତେ ହେଇଗଲା? 459.3/50। ତାର ମାନେ ଟୋଟାଲି ଏଇଠି ଆମର ନିୟରେଷ୍ଟ ରୁପିଜ୍ କେତେ ହେଇଗଲା? 459। କୋଉଠି ଦେଖିଲ 459 ଅଛି? 1 ନମ୍ବର। ବୁଝିହେଲା? ଆଚ୍ଛା, ଯଦି ଏଭଳିଆ କୋଶ୍ଚିନ୍ ତମର ଯଦି ହଉନି, ଯଦି ଏଇଟା ଆମର, ଏଇଟା ଦେଖ କେମିତି ହେଲା, ଏଇଟା ଜାଣିପାରିଲ ନା ନାଇଁ? ମନେକର ମୁଁ ଯଦି 100 ଟଙ୍କାରେ 10% ସୁଧ ହାରରେ ନେବି, ତାହେଲେ ପ୍ରଥମ ବର୍ଷ, ସେକେଣ୍ଡ ବର୍ଷ, ଥାର୍ଡ ବର୍ଷ। ଦେଖ, ପ୍ରଥମ ବର୍ଷରେ ତାହେଲେ କେତେ ସୁଧ ହବ? 10। ସେକେଣ୍ଡ ବର୍ଷରେ ସେଇ 100 ପାଇଁ ଇଏ ହେଇଯିବ 10। କିନ୍ତୁ ଏଇ କମ୍ପାଉଣ୍ଡ ଇଣ୍ଟରେଷ୍ଟ ମାନେ କ'ଣ? ଇଣ୍ଟରେଷ୍ଟର ଇଣ୍ଟରେଷ୍ଟ ଲାଗିବ। ତାହେଲେ 10%ର, 10ର 10% କେତେ? 1 ହେଲା। ତାପରେ ଏଇ 100ର ଏଇ ଥାର୍ଡ ଇୟରରେ ଲାଗିବ କେତେ? 10। ଏଇ ଯୋଉ ଆମର ଥାର୍ଡ ଇୟରରେ ଏଇ 10ର ବି ଗୋଟେ ଲାଗିଲା 1, ଏଇ 10ର ବି ଗୋଟେ ଲାଗିଲା 1, ଏଇ 1ରେ ଆଉଥରେ ଇଣ୍ଟରେଷ୍ଟ ଲାଗିବ, ତାହେଲେ କେତେ ହେଇଯିବ? 0.1। ତା ମାନେ ଏଇ ଆମର ଇଣ୍ଟରେଷ୍ଟ, ଏଇ ଯୋଉ ପ୍ରିନ୍ସିପାଲର ଇଣ୍ଟରେଷ୍ଟଟା କେତେ ଥର ଗୁଣା ହେଲା? ତିନି ଥର ଗୁଣା ହେଲା। ଇଣ୍ଟରେଷ୍ଟର ଇଣ୍ଟରେଷ୍ଟଟାକୁ କେତେ ଥର ଗୁଣା ହେଲା? ତିନି ଥର ଗୁଣା ହେଲା। ଆଉ ଇଣ୍ଟରେଷ୍ଟର ଇଣ୍ଟରେଷ୍ଟଟାକୁ କେତେ ଥର ଗୁଣା ହେଲା? 0.1କୁ ଥରେ ଗୁଣା ହେଲା। ବୁଝିହେଲା ନା କେମିତି ହେଲା ବା? 3:3:1। ବୁଝିହେଲା? ଯଦି 2 ବର୍ଷ ପାଇଁ ଦେଇଥାନ୍ତା, 2:1। ବୁଝିହେଲା? ନେକ୍ସଟ କ୍ୱେଶ୍ଚନ ଦେଖିବା। A mixture contains alcohol and water in the ratio 3:4। ତାହେଲେ ଆଲକୋହଲ is two water କେତେ ଅଛି? 3:4। ସେ କହିଲା on adding 8 litres of water, ତାହେଲେ ଆଡ୍ ହେଲା କ'ଣ? 8 ଲିଟର୍ସ ଅଫ୍ ୱାଟର। ବୁଝିହେଲା? The ratio of alcohol to water becomes 5:8। ତାହେଲେ ଆମର କ'ଣ ହେଇଗଲା? 5:8। The original quantity of the mixture, ତାହେଲେ କେତେ ଆମର ମିକ୍ସଚର ଥିଲା? ଆଚ୍ଛା, ଏଇଭଳିଆ କୋଶ୍ଚିନ୍କୁ ଯଦି ମୁଁ ପ୍ରଥମେ ସଲ୍ୟୁସନ୍ କରିବାକୁ ଚାହିଁବି, ତାହେଲେ ସେମ୍ କ'ଣ ଅଛି? ଆମର କ'ଣ କନଷ୍ଟାଣ୍ଟ କ'ଣ ଅଛି? ଆଲକୋହଲ କନଷ୍ଟାଣ୍ଟ ଅଛି। ଯଦି ଆଲକୋହଲଟାକୁ ମୁଁ ଯଦି ଆମର ସମାନ କରିଦେବି, ଆଲକୋହଲ ରେସିଓଟାକୁ, ତାହେଲେ ଯେତିକି ଚେଞ୍ଜ ହେଲା ବାହାରି ପଡ଼ିବ। ଆଚ୍ଛା, ସମାନ କେମିତି କରିବି? ଇଣ୍ଟୁ 5 କରିଦେବି, ଏଇଟା ଇଣ୍ଟୁ 3 କରିଦେବି, ତାହେଲେ ଏଠି ଟୋଟାଲି କେତେ ହେଲା? 15:20। ଇଏ କେତେ ହେଲା? 15:24। ତାହେଲେ ଆମର ଟୋଟାଲି କେତେ? 4 ଆଡ୍ ହେଲା, 4 ୟୁନିଟ୍‌କି ଦେଇଦେଲା 8, 1 ୟୁନିଟ୍ ଦେଇଦେଲା 2। ତାହେଲେ ଆମର ଅଛି, ଥିଲା କେତେ? 35। ତାପରେ 35 ଇଣ୍ଟୁ 2, ଟୋଟାଲି କେତେ ହେଇଗଲା? 70। ଟୋଟାଲି ଏଠି କେତେ ପରସେଣ୍ଟ, ଆମର କେତେ ଲିଟର ଥିଲା ରେ? 70। ସେ ଯଦି ସେକେଣ୍ଡର ପଚାରିଥାନ୍ତା, ତାହେଲେ କେତେ ହେଇଥାନ୍ତା ଏଠି? ସେକେଣ୍ଡର ପଚାରିଥାନ୍ତା, 5 4 9, 2 1 3, 39 ଗୁଣି କେତେ ହେଇଥାନ୍ତା? 78। ବୁଝିହେଲା ନା ନାଇଁ କଥାଟା? ଆଚ୍ଛା, ଯଦି ଏଇଭଳିଆ କୋଶ୍ଚିନ୍କୁ ତମେ ଯଦି ଅପସନରୁ ସଲ୍ୟୁସନ୍ କରିବ, ହବ ନା ନାଇଁ? ହବ। କେମିତି କରିବ? ସେ କହିଲା ପ୍ରଥମେ କେତିକି ଲିଟର ଥିଲା? ଯଦି 3:4 ଥିଲା, 4 3 7, ଯଦି 7କୁ ମୁଁ ଯଦି 63 କରିବି, 1କୁ ହେଇଯିବ 9, ଆମର କେତେ ହେଇଯିବ? ଇଏ ହେଇଗଲା 27, ଇଏ ହେଇଗଲା ଆମର କେତେ? 9 ଚଉକୁ 36। ତାହେଲେ ଆମର ସେକେଣ୍ଡରେ ଆମର କେତେ ହେବ? 5ରେ ଡିଭିଜିବଲ୍ ହେବା ଦରକାର। ଇଏ ତ କନଷ୍ଟାଣ୍ଟ ଅଛି ନା, ଇଏ 5ରେ ଡିଭିଜିବଲ୍ ହେବା ଦରକାର। ତାହେଲେ ଅପସନ୍ 63 ହେଉଛି କରେକ୍ଟ। ଯଦି 70ଟାକୁ ମୁଁ ଚେକ୍ କରିବି, 7କୁ ହେଇଗଲା 70, 1କୁ ହେଇଗଲା 10, ଆମର 3କୁ ହେଇଗଲା 30, ଇଏ ହେଇଗଲା 40, ଏଇ 30ଟା କନଷ୍ଟାଣ୍ଟ ରହିବ। ତାହେଲେ 5xକୁ ହେଲା 30, ଏକ୍ସକୁ ହେଇଗଲା 6, ତାହେଲେ ଆମର ଏଇଠିକୁ ହେଇଗଲା କେତେ? 48। ତାହେଲେ କେତେ ଲିଟର ଆଡ୍ ହେଇଗଲା ଏଠି? 8 ଲିଟର। ସିମ୍ପଲ ଜିନିଷ। ଦେଖ, ତମକୁ ମୁଁ କହୁନି ଯେ ଏଇଥିରେ କରିବ, କିନ୍ତୁ ଏଇ ତ ଯୋଉଟା ତମକୁ ସୁବିଧା ହଉଛି, ଏଇଟା ତମେ ଶିଖିଥାଅ। ଯଦି ଶିଖିଥିବ ତମେ, କ'ଣ ଏଇ କୋଶ୍ଚିନ୍ ଆଟେଣ୍ଡ ନ କରିପାରିବ? ଯୋଉଠି ଆମର ଏଇ ରେସିଓ ଗୁଡ଼ା ଟିକେ ଡିଫିକଲ୍ଟ ଦେଇଦେବ, ସେଇଠି ଆମର ଡାଇରେକ୍ଟ ଅପସନ୍ ପକେଇବ। ବୁଝିଲା? ନେକ୍ସଟ କୋଶ୍ଚିନ୍ ଦେଖିବ। ସେ କହିଲା, X takes twice as much as time as Y। ତାର ମାନେ X is equal to କେତେ ହେଇଗଲା? 2Y। ତାହେଲେ as much time as Z। ଆମର କ'ଣ thrice as much time as Z। ତାର ମାନେ ଇଏ କେତେ ହେଲା? 3Z। ସେ କହିଲା, working all together they can finish it in 2 days। ଆଚ୍ଛା, ଯଦି ଏଇଟା ଆମର ଇଏ କ'ଣ ହେଲା? ଟାଇମ୍। ଇଏ କ'ଣ ହେଲା? ଟାଇମ୍ ହେଲା। ଆଚ୍ଛା, ଟାଇମ୍ଟାକୁ ଯଦି ମୁଁ ଆମର ରେସିଓରେ କହିବି, ତାହେଲେ କେତେ ହେବ? X by 6, Y by 2, Z by, sorry, Y by ଆମର ଇଣ୍ଟୁ, ଯଦି ମୁଁ ଆମର କେତେ ଇଣ୍ଟୁ 1/6 କରି, ତାହେଲେ ଇଏ ହେଇଗଲା 3, ଇଏ ହେଇଗଲା 2। ତାହେଲେ ଆମର ଟାଇମ୍ର ରେସିଓ ବାହାରି ପଡ଼ିଲା କେତେ? 6:3:2। ତାର ମାନେ ଏଫିସିଏନ୍ସିର ରେସିଓ ତାହେଲେ କେତେ ବାହାରି ପଡ଼ିବ? ତାହେଲେ ଏଫିସିଏନ୍ସିର ରେସିଓଟା ତାହେଲେ କେତେ ବାହାରି ପଡ଼ିବ ଆମର? କେତେ ବାହାରି ପଡ଼ିବ ଆମର? 1/6 is to 1/3 is to 1/2। ହଁ ନା ନାଇଁ? ଏଫିସିଏନ୍ସି ମାନେ କ'ଣ? ଡିଭାଇଡେଡ୍ ବାଇ କରିଦେଲ। ଯଦି ଏଇଟାକୁ ମୁଁ ରେସିଓରେ ଆମର ପୂର୍ଣ୍ଣରେ କରିଦେବି, ତାହେଲେ ଟୋଟାଲି କେତେ ହେଇଯିବ? 6ରେ ଗୁଣି ଦେଲେ ଟୋଟାଲି କେତେ ହେଇଗଲା? 1:2:3, 1:2:3। ଆଚ୍ଛା, ସିଏ କହିଲା ଯେ working all together they can finish it in 2 days। ତାର ମାନେ ଗୋଟେ ଦିନ ସେ 1, 2, 3, ତାହେଲେ ଟୋଟାଲ ଆମର କେତେ କରିଦେଲେ ଏଫିସିଏନ୍ସି? 3, 2, 5, 1, 6। କେତେ ଦିନରେ ସାରିଲେ? 2 ଡେଜ୍ରେ। ତାହେଲେ ଟୋଟାଲ ୱାର୍କ କେତେ ହେଇଗଲା? 12। ତାହେଲେ ଟୋଟାଲ ୱାର୍କ କେତେ ହେଇଗଲା? 12। Y alone can finish the job in କେତେ? Y ତାହେଲେ ଆମର କେତେ ହେଲା? 2 ଦେଇଦେଲା। ଆଚ୍ଛା, ଯଦି 2 ଦେଇଦେଲା ଡିଭାଇଡେଡ୍ ବାଇ 2, ତାହେଲେ ଟୋଟାଲ କେତେ ହେଲା? 6 ଡେଜ୍। ବୁଝିଲା ନା ନାଇଁ? ଟୋଟାଲ ୱାର୍କ ମୁଁ ବାହାର କରିଦେଲି 12 ଡିଭାଇଡେଡ୍ ବାଇ ଏଫିସିଏନ୍ସି, ତ ବାହାରି ପଡ଼ିଲା କ'ଣ? 6 ଡେଜ୍। ସିମ୍ପଲ ଜିନିଷ, ବୁଝିଲା? ନେକ୍ସଟ କ୍ୱେଶ୍ଚିନ୍ ଦେଖିବା। An iron is bought for 210. ସେ decide its MRP so that after a discount of 5% you still gain 90%. ସେ କହିଲା ଆନ୍ ଆଇରନ୍ ମାନେ 210 ଟଙ୍କାରେ ଆମର କିଣା ହେଇଥିଲା। Decide its MRP so that after a discount of 5%, ତାହେଲେ ଇଏ ଆମର କ'ଣ ହେଇଗଲା? ଗୋଟେ ସପକିପର ପାଇଁ କଷ୍ଟ ପ୍ରାଇସ୍ ହେଇଗଲା। ସେ କହିଲା କଷ୍ଟ ପ୍ରାଇସ୍ରୁ ଆମର ମାର୍କଡ ପ୍ରାଇସ୍ଟା କେତେ ରହିବ ଯେ ଆମର ଡିସକାଉଣ୍ଟ ଦେଲା ପରେ 5% ବି ଆମର ଗେନ୍ଟା କେତେ ହେବ? 90%। ତାହେଲେ ଆମେ କଷ୍ଟ ପ୍ରାଇସ୍ ଆମର ଷ୍ଟିଲ୍ ଗେନ୍ 90% ମାନେ କ'ଣ ହେଲା ଏଠି? 190/100 is equal to marked price into ଆମର କେତେ ଡିସକାଉଣ୍ଟ ହେବ ରେ? 5% ମାନେ 95/100। ତାହେଲେ ୟାର ମାନେ କ'ଣ? ସେଲିଂ ପ୍ରାଇସ୍, ୟାର ମାନେ ବି ସେଲିଂ ପ୍ରାଇସ୍। ତାହେଲେ ଟୋଟାଲ କଷ୍ଟ ପ୍ରାଇସ୍ରେ ପଡ଼ିଗଲା କେତେ? 210, 190/100 is equal to ଆମର ମାର୍କଡ ପ୍ରାଇସ୍ ତ ପଚାରିଛି, ଇଣ୍ଟୁ 95/100, 95/100। ତାହେଲେ ଟୋଟାଲ 100କୁ 100 କଟିଗଲା। ଆମର ଏଇଠି କେତେ କଟିଗଲା? ଆମର 19, ଆମର କାଟିଲେ କେତେ ହେଲା? 19 ଇଏ ଗଲା, 19 ପଞ୍ଚା 95, 5 ଦୁଗୁଣେ 10। ଟୋଟାଲ ଏଇଠି ମାର୍କଡ ପ୍ରାଇସ୍ କେତେ ହେଇଗଲା ରେ? 210 ଗୁଣନ 2, ଟୋଟାଲ କେତେ ହେଇଗଲା? 420। ତାହେଲେ ମାର୍କ ପ୍ରାଇସ୍ ଏଇଠି କେତେ ହେଇଗଲା? 420। ସିମ୍ପଲ ଜିନିଷ, ଏଇଟାକୁ ମନେ ରଖ। ଆଚ୍ଛା, ନେକ୍ସଟ କ୍ୱେଶ୍ଚିନ୍ ଦେଖିବା। The average of the marks scored by Amit in five subject is 75. ତାହେଲେ ପାଞ୍ଚଟା ସବଜେକ୍ଟର ଆଭରେଜ କେତେ ହେଇଗଲା ରେ? 72, sorry, 72. If the average of marks scored in three of the subject is 70, ତାର ମାନେ ତିନିଟା ଆଭରେଜର ମାର୍କ ହେଉଛି 70, then what is the average of the marks in the remaining subject? Remaining subject ଯୋଉ ଦୁଇଟା ରହିଲା, ତାର ଆଭରେଜ କେତେ? ଆଚ୍ଛା, ଏଇଠି ଯଦି 5 ରହିଲା ରିମେନିଂ ପାଞ୍ଚଟାର ଆଭରେଜ, ମାନେ ଏ ରିମେନିଂ ସବଜେକ୍ଟର ବି କେତେ ରହିବା ଦରକାର? 72 ରହିବା ଦରକାର। କିନ୍ତୁ ଏଠି ଟୋଟାଲ କମି ଯାଇଛି କେତେରେ? ଆମର କେତେ? 2 ଲେଖାଏଁ କମି ଯାଇଛି। କେତେ ଜଣଙ୍କର? ତିନି ଜଣଙ୍କର। ତାହେଲେ ଟୋଟାଲ କେତେ କମିଛି? ଛଅ ଜଣଙ୍କର କମିଛି। ତାହେଲେ ଦୁଇ ଜଣଙ୍କ ଭିତରେ ଆମର ଏଇ ଦୁଇଟାଙ୍କ ଭିତରେ ତାର ଆଭରେଜଟା ଆଡ୍ ହେଲେ କେତେ ହେଇଯିବ? ଟୋଟାଲ 3 ହେଇଯିବ। ତାହେଲେ 72 ପ୍ଲସ୍ 3, ଟୋଟାଲ ଆମର କେତେ ହେଇଗଲା? 75 ଆଭରେଜ। କେମିତି ହେଲା ବୁଝିପାରିଲ ନା ନାଇଁ? କି ଆମର ଦେଖିବ, ଆଚ୍ଛା, ଆଉ ଥରେ ଭଲସେ କହିଦେଉଛି ଦେଖ। ପାଞ୍ଚଟା ସବଜେକ୍ଟର 72 ଦେଇଛି ମାନେ, ଆଚ୍ଛା, ତାହେଲେ ଏଇ ଦୁଇଟାଙ୍କ ସବଜେକ୍ଟର ଆମର ଆଭରେଜଟା ବି କେତେ ରହିବା ଦରକାର? 72। ବୁଝିଲା? କିନ୍ତୁ ଯୋଉ ତିନିଟା ସବଜେକ୍ଟର 70 ହେଲା, ତାହେଲେ ଆମର ଟୋଟାଲ କେତେ କମିଗଲା? ଆଭରେଜରେ ଡିଫରେନ୍ସ କେତେ ହେଇଗଲା? 2 ଲେଖାଏଁ ଡିଫରେନ୍ସ ହେଇଗଲା। ତାହେଲେ ପ୍ରତି ସବଜେକ୍ଟରେ 2 ଲେଖାଏଁ, ଆମର ଆଭରେଜ 2 ଲେଖାଏଁ ଡିଫରେନ୍ସ ହେଇଗଲା ମାନେ ତାହେଲେ ଟୋଟାଲ ଡିଫରେନ୍ସ କେତେ ହେଇଗଲା? 3 ଦୁଗୁଣେ 6 ଡିଫରେନ୍ସ ହେଇଗଲା। ଏଇ ଛଅଟା ଆମର କ'ଣ ହେଲା? ଏଇ ଛଅଟା ମ୍ୟାନେଜ ହବ କୋଉଠି? ଏଇ ଦୁଇଟାଙ୍କ ସବଜେକ୍ଟରେ। ତାହେଲେ ଏଇ ଛଅଟାର ଆମର ଟୋଟାଲ ଆଭରେଜରେ ଇଫେକ୍ଟ ପଡ଼ିବ କେତେ? ଡିଭାଇଡେଡ୍ ବାଇ 2, ଆମର କେତେ ହେଲା? 3। ତାହେଲେ 72 ପ୍ଲସ୍ 3 ହେଇଯିବ 75। ତାହେଲେ ରିମେନିଂ ସବଜେକ୍ଟର ଆଭରେଜ କେତେ ହେଇଯିବ? 75। ବୁଝିହେଲା? ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ନେକ୍ସଟ କ୍ୱେଶ୍ଚିନ୍ ଦେଲା କ'ଣ? Four numbers are in the ratio 2:3:5:7 and their HCF is 6. ତାହେଲେ HCF ଟା ଆମର କେତେ ହେଇଗଲା? 6 ଦେଇଦେଲା। What is the sum of the squares of the largest and the smallest number? ଯଦି HCF ଅଛି 6, ତାହେଲେ ଆମର ସ୍ମଲେଷ୍ଟ ନମ୍ବର କେତେ ହେଇଗଲା? 12 ଇଣ୍ଟୁ 6 କରିଦେଲି। ଆମର ଲାର୍ଜେଷ୍ଟ ନମ୍ବର କେତେ ହେଇଗଲା? 42। ସିଏ ପଚାରିଲେ କେତେ? 12ର ସ୍କୋୟାର ପ୍ଲସ୍ 42ର square, sum of the square of the largest and the smallest. ତାହେଲେ 12ର ସ୍କୋୟାର କେତେ ହେଇଗଲା? 144। 42ର ସ୍କୋୟାର ତାହେଲେ କେତେ ହେଲା? ସ୍କୋୟାରଟା ଆମର କେମିତି କରିବା? 4କି 2 ଏମିତି ଲେଖିଦେବା। 4 ଚଉକ ହେଇଗଲା ଇଏ 16, 2 ଦୁଗୁଣେ 4। ଆମର ସ୍କୋୟାରଟା ଏଠି କେତେ ହେଇଗଲା? 4 ଦୁଗୁଣେ 8, ଦୁଗୁଣେ 16। ଟୋଟାଲି କେତେ ହେଇଗଲା? 4, 6, 17। ଆମର ଟୋଟାଲି କେତେ ହେଇଗଲା? 1764। ଟୋଟାଲି 4 4 8, 6 4 10, 0 ଖାଲି 1, 7 1 8 1 9, ଇଏ 1908। ଟୋଟାଲି 1908 କୋଟି ଅଛି। ବୁଝିହେଲା? ନେକ୍ସଟ କ୍ୱେଶ୍ଚିନ୍ ଦେଖିବା। If P is 220% of Q, ତା ମାନେ ଏଇଭଳିଆ କ୍ୱେଶ୍ଚିନ୍ କ'ଣ କରିବ? ଆଚ୍ଛା, Q ଟାକୁ ମୁଁ ଯଦି 100 ନେଇଯିବି, ତାହେଲେ P ଟା ଏଇଠି କେତେ ହେଇଯିବ? 220, 220। If P କ'ଣ, what percentage of P plus Q will Q be? ତା ମାନେ P plus Q ଟା Q ର କେତେ ପରସେଣ୍ଟ ହବ? ତାହେଲେ Q ଏଇଠି କେତେ? 100। P plus Q କେତେ ଆମର? 320। ତାହେଲେ ଇଣ୍ଟୁ 100। ଟୋଟାଲି 0କୁ 0 କଟିଗଲା, 4 ଅଷ୍ଟା 32, 4 ହେଲେ ଇଏ ହେଇଗଲା 25, 2 ଚଉକୁ 8, 2 ପଞ୍ଚା 10, 25 ପଞ୍ଚା 75 ବାଇ 4। ଟୋଟାଲି ଏଇଠି କେତେ ହେଇଗଲା? ସରି, 25 ପଞ୍ଚା 125, 25 ପଞ୍ଚା 125 ବାଇ 4, 4 ତିରିକି 12, ଆମର 4 କେ 4, 1/4 ହେଲେ 1/4 ମାନେ କେତେ? 0.25, 0.25, ହଁ ନା ନାଇଁ? ଆଚ୍ଛା, ତାହେଲେ କୋଉଠି ଅଛି 31.25? ଦେଖ, ଅପସନ୍ 3 ହେଉଛି କରେକ୍ଟ। ବୁଝିହେଲା? ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ଆଉ ସେ ଦେଲା, an article was sold at 11/8 times of its cost price. ତା ମାନେ ସେଲିଂ ପ୍ରାଇସଟା is equal କେତେ ଦେଇଦେଲା? 11/8 ଅଫ୍ କଷ୍ଟ ପ୍ରାଇସ୍। ତା ମାନେ ସେ ଦେଲା ତ ପ୍ରଫିଟ୍ ପରସେଣ୍ଟେଜ କେତେ? ତା ମାନେ selling price divided by cost price is equal to ହେଲା 11/8। ତାହେଲେ ଟୋଟାଲି ଏଠି ପ୍ରଫିଟ୍ କେତେ ହେଇଗଲା? 3 ପ୍ରଫିଟ୍ ହେଇଗଲା। କେତେରେ ପ୍ରଫିଟ୍ ହେଇଗଲା? ସେଲିଂ ପ୍ରାଇସ୍ ହେଉଛି 8 ଇଣ୍ଟୁ 100, ତାହେଲେ 3/8 ଇଣ୍ଟୁ 100 ଆମେ ଜାଣିଛେ କେତେ? 3/8କୁ ଆମେ ଯଦି ପରସେଣ୍ଟେଜ କରିଦେବା କେତେ? 37.5%। କେତେ? 37.5%। ବୁଝିହେଲା? ନେକ୍ସଟ କ୍ୱେଶ୍ଚିନ୍ ଦେଖିବା। In a transaction, the profit percentage is 48% of the cost. ତା ମାନେ କଷ୍ଟ ପ୍ରାଇସ୍ ଯଦି ମୁଁ 100 ନେଇଯିବି, ତାହେଲେ ପ୍ରଫିଟଟା ଆମର ହେଇଯିବ କେତେ? 48। ସେ କହିଲା, if the cost further increases by 20%, ତାହେଲେ ଇଏ ଟୋଟାଲି କେତେ ହେଇଗଲା? 20% ଆମର ଇନକ୍ରିଜ୍ ହେଇଗଲା। ତାହେଲେ ଆମର କଷ୍ଟ ପ୍ରାଇସ୍ ହେଇଗଲା କେତେ? 120, but the selling price remains the same. ତା ମାନେ ଏଠି ସେଲିଂ ପ୍ରାଇସ୍ କେତେ? 148। ତାହେଲେ ଆମର ସେଲିଂ ପ୍ରାଇସ୍ଟା କେତେ ଅଛି? ସେତିକି ଅଛି। ସେ ପଚାରିଲା, then how much is the decrease in the profit percentage? ତା ମାନେ ପ୍ରଫିଟ୍ ପରସେଣ୍ଟେଜ କେତେ ଡିକ୍ରିଜ୍ ହେଲା? ତାହେଲେ ଏଠି ପ୍ରଫିଟ୍ ପରସେଣ୍ଟେଜ କେତେ ହେଇଗଲା? 28 ହେଇଗଲା। କେତେରେ ହେଇଗଲା? 120ରେ ହେଇଗଲା, ଇଣ୍ଟୁ 100। ତାହେଲେ ଟୋଟାଲି ଏଠି 0କୁ 0 କଟିଗଲା ଆମର, 4 ତିରିକି 12 ହେଲେ 4 ସତା 28 ହେଇଗଲା। ଆମର ଟୋଟାଲି କେତେ ହେଇଗଲା? 70/3। ଟୋଟାଲି ଏଠି 70/3। ଆମର ଟୋଟାଲ ପ୍ରଫିଟ୍ ପରସେଣ୍ଟେଜ କେତେ? ଆମର କେତେ ପରସେଣ୍ଟେଜ ଡିକ୍ରିଜ୍ ହେଲା? ଆମର ଟୋଟାଲି 3 ହେଲେ 3 ଦୁଗୁଣେ 6, ଆମର 3 ତିରିକି 9, ଆମର 3 ତିରିକି 9, 33.33, 33.33 ପରସେଣ୍ଟେଜ ହେଲା, ନିୟରଲି ଇକ୍ୱାଲ୍ ଟୁ। ତାହେଲେ ଟୋଟାଲି କେତେ ତାହେଲେ ଆମର ଡିକ୍ରିଜ୍ ହେଲା? 48 ମାଇନସ୍ 23.33 ପରସେଣ୍ଟେଜ। ଟୋଟାଲି କେତେ ହେଇଗଲା? 0.66, 0.66। ଆମର ଏଠି କେତେ ହେଇଗଲା? 7ରୁ 3 ଗଲେ 4, 4ରୁ 2 ଗଲେ 2, 24.66%। କୋଉଠି ଅଛି? 24.67%। ନେକ୍ସଟ କ୍ୱେଶ୍ଚିନ୍ ଦେଲା କ'ଣ? A retailer gains 18% after allowing 12% discount on the cost price. ଆଚ୍ଛା, ଏଇଠି ଗୋଟେ ଭଲ କ୍ୱେଶ୍ଚିନ୍ଟେ ଦେଲା। ଦେଖ, କଷ୍ଟ ପ୍ରାଇସ୍ ଉପରେ ସେ ଆମର କ'ଣ କଲା? ଡିସକାଉଣ୍ଟ ଦେଇଛି, ମାର୍କଡ ପ୍ରାଇସ୍ ଉପରେ ନୁହଁ, କଷ୍ଟ ପ୍ରାଇସ୍ ଉପରେ। ସେ କଷ୍ଟ ପ୍ରାଇସ୍ ଦେଇଦେଲା କେତେ? 16,500। What is the selling price? ତା ମାନେ 16,500ରେ ସେ କେତେ ଡିସକାଉଣ୍ଟ ଦେଲା ରେ? 12% ଡିସକାଉଣ୍ଟ ଦେଲା। କ'ଣ ଦେଲା? 12% ଡିସକାଉଣ୍ଟ। ଇଏ 00 00 କଟିଗଲା। ଟୋଟାଲ ଆମକୁ କେତେ? 12 ପଞ୍ଚା 60, 0 ଖେଳିଲା 6, 12 ଛକ 72, 6 78, 8 ଖେଳିଲା 7, 12 12 7 19। ତାହେଲେ ଆମର ଡିସକାଉଣ୍ଟ କେତେ ଦେଇଦେଲା? 1980। ତା ମାନେ ଟୋଟାଲି ଏଠି କେତେ ହେଇଗଲା? 16,500 ମାଇନସ୍ 1980, 1980। ଟୋଟାଲି କେତେ ହେଇଗଲା ଆମର? 16,500, ଇଏ 0କୁ 0 ଗଲା, 10ରୁ 8 ଗଲେ 2, ଆମର 10ରୁ 8 ଗଲେ 2, ଏଠି ଅଛି 14, 14ରୁ 9 ଗଲେ 5, 14ରୁ 9 ଗଲେ 5, ଏଇଠି 15, 15ରୁ 1 ଗଲେ 14, 14,520। ଆଚ୍ଛା, 14,520ରେ ସେ ଡିସକାଉଣ୍ଟ କେତେ ଦିନ ଆମର, ଆମର ପ୍ରଫିଟ୍ ପାଉଛି କେତେ? 18%। ତା ମାନେ 14,520 ଗୁଣନ କେତେ? 118 ଡିଭାଇଡେଡ୍ ବାଇ 100। ଆମର ବାହାରି ପଡ଼ିଲେ କ'ଣ ବାହାରି ପଡ଼ିବ ରେ? ସେଲିଂ ପ୍ରାଇସ୍ ବାହାରି ପଡ଼ିବ 14,520। ଆଚ୍ଛା, ଇଏ ତ ଜିରୋକୁ ଜିରୋ କଟିଗଲା, ଇଏ ଯଦି 2କି କାଟିଲେ 5, ଇଏ ତାହେଲେ ଟୋଟାଲି କେତେ ଗଲା? 2 ପଞ୍ଚା 10, 2 ନଅ 18, ତାହେଲେ 14,000 କେତେ? 1452 ଇଣ୍ଟୁ 59 ଡିଭାଇଡେଡ୍ ବାଇ 5। ତାହେଲେ ଟୋଟାଲି ଏଇଠି କେତେ ହେଇଯିବ ଦେଖିଲ? ଟୋଟାଲି ଏଇଠି କେତେ ହେଇଯିବ ଆମର? ଦେଖ, ତାହେଲେ ଆମର କେତେ ଗୁଣ ଦେବି? 1452 ଇଣ୍ଟୁ 50, 1452 ଇଣ୍ଟୁ 9। ଟୋଟାଲି ଏଠି କେତେ ହେଇଗଲା? ଜିରୋ। ଆମର କେତେ ହେଇଗଲା? 2 ପଞ୍ଚା 10, 5 ଦୁଣ 10, 0 ରଖିଆ ହେଲା 1, 5 ପଞ୍ଚା 25, 1, 26, 6 ରଖିଆ ହେଲା 2, 5 20, 2, 22, 2 ରଖିଆ ହେଲା 2, 5 5 2 7। ଆମର କେତେ ହେଇଗଲା? 7260। ଆମର ତାପରେ ଟୋଟାଲି କେତେ ହେଇଗଲା? 9 ଦୁଗୁଣେ 18, 8 ରଖିଆ ହେଲା 1, 9 ପଞ୍ଚା 45, 1 46, 6 ରଖିଆ ହେଲା 4, 9 ଚଉ 36, 4 40, 0 ରଖିଆ ହେଲା 4, 9 9 4 13। ତାହେଲେ ଟୋଟାଲି ଏଠି କେତେ ହେଇଗଲା? 8666, 3 2 5, 7 1 8। ଟୋଟାଲି ଏଠି କେତେ ହେଇଗଲା? 8500, ଆମର କେତେ? 85,668 ଡିଭାଇଡେଡ୍ ବାଇ 5। ଟୋଟାଲି ଏଠି ହରିଲେ କେତେ? 5 କେ 5, 5 ସତା 35, 5 କେ 5, 5 ତିରିକି 15। ଆମର ତାପରେ କେତେ ହେଇଗଲା? 5 ତିରିକି 15। ଇଏ ଟୋଟାଲି କେତେ? ଇଏ କଟିଗଲେ କେତେ ହେଲା? 5 ତିରିକି 15, 30, 5 ଚଉକ 30। ଆମର କେତେ ହେଲା? 17,133.6। କୋଉଠି ଅଛି 17,133.6? ବୁଝିଲା? ତାହେଲେ ବୁଝିଲା ନା? କାଲକୁଲେସନଟା କେମିତି ହେଲା ବୁଝିଲେ? ଏଭଳିଆ କୋଶ୍ଚିନ୍କୁ ପୁରା ଲାଷ୍ଟକୁ ରଖିବ, କେବେ ହେଲେ ବି ଅନୁଗୁଳରୁ ଏଭଳିଆ କୋଶ୍ଚିନ୍କୁ ଆଟେଣ୍ଡ କରିବ ନାହିଁ। ବୁଝିଲା? ନେକ୍ସଟ କୋଶ୍ଚିନ୍ ଦେଖିବା। ଆଚ୍ଛା, ନେକ୍ସଟ କୋଶ୍ଚିନ୍ ଦେଲା କ'ଣ? A 243 meter long train running at 60 kilometer per hours takes 42 seconds to cross a tunnel. ତା ମାନେ ଆମର ଟୋଟାଲ ଡିଷ୍ଟାନ୍ସ କେତେ ହେଇଯିବ? 243 ପ୍ଲସ୍ ଟନେଲ ହେଇଯିବ। ଟୋଟାଲ ହେଇଗଲା ଡିଷ୍ଟାନ୍ସ ହେଉଛି ଏତିକି। ଡିଷ୍ଟାନ୍ସ is equal to କ'ଣ? Speed into time. ତାହେଲେ ସ୍ପିଡ୍ ଦେଇଦେଲା 60 କିଲୋମିଟର ପର ଆୱାର। ତାହେଲେ ଆମର ଗୁଣିଦେଲେ, ଆମର 5 ବାଇ 18 ଗୁଣିଦେଲେ ହେଇଯିବ ମିଟର ପର ସେକେଣ୍ଡ ଇଣ୍ଟୁ 42। ତାହେଲେ ଆମର distance is equal to speed into time. Total ଏଠି 6 ତିରିକି ଆମର କାଟିଦିଅ, 6 ଏଇଠି 10 କାଟିଦିଅ, 6 10 କଟିଗଲା। ଆମର ଟୋଟାଲି ଏଇଠି କେତେ ହେଇଗଲା ରେ? 3ଟା ଯଦି ଏପଟେ ମୁଁ ଗୁଣିଦେବି, ତାହେଲେ 3 ତିରିକି 9, ସରି, ଏଇଟା ଟିକେ ଗୋଟେ ସେକେଣ୍ଡ, ଏଇଠି 42 ଅଛି, 42। ତାହେଲେ 3 କାଟି କେତେ ହେଲା? 3 କେ 3, 3 ଚଉକୁ 12। ଟୋଟାଲି କେତେ ହେଇଗଲା? 14 ପଞ୍ଚା 70, ଇଏ ହେଲା 700। ତାହେଲେ ଆମର ଟନେଲ ୱାନ୍ଟା ତାହେଲେ କେତେ ହେଇଗଲା? 700 ମାଇନସ୍ 243। ଆମର ଟୋଟାଲି ତାହେଲେ କେତେ ହେଇଗଲା? 10ରୁ 3 ଗଲେ 7, 9ରୁ 4 ଗଲେ 5, 6ରୁ 2 ଗଲେ 4। ତାହେଲେ ଟୋଟାଲି ଏଠି କେତେ ଗଲା? 457। ତାହେଲେ ଟନେଲର ଲେନ୍ଥଟା କେତେ? 457। ବୁଝିହେଲା? ନେକ୍ସଟ କ୍ୱେଶ୍ଚନ ଦେଖିବା। A sum of money is put on compound interest for 2 years at 20%. 20% 2 years ପାଇଁ ଦେଲା। It would fetch 964 more if the interest was payable half yearly. ଯଦି ହାଫ୍ ଇୟରଲି ଯଦି ସେ ପେବୁଲ୍ କରିଥାନ୍ତା, ତାହେଲେ କେତେ ଟଙ୍କା ମୋର୍ କରିଥାନ୍ତା? 964 ଟଙ୍କା ଅଧିକ। If it was payable yearly, find the sum. ସେ ସମଟା କେତେ ପଚାରିଛି। ଆଚ୍ଛା, ସମଟାକୁ ମୁଁ ଯଦି ଏଇଠି 1000 ନେଇଯିବି, ତାହେଲେ ଆମର ପ୍ରଥମ ଇଣ୍ଟରେଷ୍ଟ ଆମର ଯଦି ଇୟରଲିଟା, ତାହେଲେ ଟୋଟାଲି କେତେ ହେଇଯିବ? ଫାର୍ଷ୍ଟ କେସ୍ରେ 1000 ଗୁଣନ 20% ମାନେ କେତେ? 1/5। 1/5ଟା କମ୍ପାଉଣ୍ଡ ଇଣ୍ଟରେଷ୍ଟ କେତେ ହେଇଯିବ? 6/5। 2 ଇୟର୍ସ ପାଇଁ କେତେ ହେଲା? 6/5 ଇଣ୍ଟୁ 6/5। 5 ପଞ୍ଚା 25, 25 ହେଇଗଲେ ଚଉକୁ 100। ଆମର କେତେ ହେଲା? 36 ଇଣ୍ଟୁ 40। ଟୋଟାଲି ଏଠି କେତେ ଗଲା? ଜିରୋ। 4 ଛଅକୁ 24, 4 ରଖିଆ ହେଲା 2, 4 ତିରିକି 12, 2 14, 1440 ଟଙ୍କା। ବୁଝିହେଲା? ତାହେଲେ ଇଣ୍ଟରେଷ୍ଟ ଆମର ଏଇଠି ଟୋଟାଲି କେତେ ହେଇଗଲା? ଆମର ଇଏ ହେଇଗଲା କ'ଣ? ଆମାଉଣ୍ଟ। ଆମାଉଣ୍ଟ ଯଦି 1440 ହେଇଗଲା, ତାହେଲେ ଇଣ୍ଟରେଷ୍ଟ କେତେ ହେଇଗଲା? 440 ଟଙ୍କା। ଟୋଟାଲି କେତେ ହେଲା? 440। ଆଚ୍ଛା, ତାହେଲେ ସେକେଣ୍ଡ କେସ୍ରେ କ'ଣ ହବ? ତାହେଲେ ଆମର ଏଇ ସେଇ ନେଇଯିବ 1000, ଆମର ଟୋଟାଲି କେତେ ହେଇଯିବ? ଆଚ୍ଛା, ଏଇ ସେକେଣ୍ଡ କେସ୍ ପାଇଁ ରେଟ୍ଟା କେତେ ହେଇଯିବ ଆମର? ହାଫ୍ ଇୟରଲି ମାନେ କେତେ ହେଇଯିବ ରେଟ୍ଟା? R2ଟା ଆମର କେତେ ହେଇଯିବ? 10%। ଆଚ୍ଛା, ଯଦି 10% ହେଇଗଲା, ତାହେଲେ ଆମର କୋଉଟା ହେଇଯିବ? Then if it was payable yearly, ତାହେଲେ ଆମର ଟାଇମଟା କେତେ ହେଇଯିବ? ତାହେଲେ ଇଏ ହେଇଗଲା 2 ଇୟର୍ସ। 2 ଇୟର୍ସ ମାନେ ତାହେଲେ କେତେ ହେଇଯିବ? 4 ଇୟର୍ସ। ତାହେଲେ ଟାଇମଟା କେତେ ହେଇଯିବ? 4 ଇୟର୍ସ ପାଇଁ ହେଇଯିବ। ତାହେଲେ 10% ମାନେ କେତେ? 1/10। ଆମର କମ୍ପାଉଣ୍ଡ ଇଣ୍ଟରେଷ୍ଟ ହେଇଯିବ 11/10। ଟୋଟାଲ ଏଠି 11/10 ଇଣ୍ଟୁ 11/10 ଇଣ୍ଟୁ 11/10 ଇଣ୍ଟୁ 11/10। ବୁଝିହେଲା? ଆଚ୍ଛା, ତାହେଲେ ଏଇଠି ଟୋଟାଲ ଏକ, ଦୁଇ, ତିନି, ଏ ତିନି, ଟୋଟାଲ ଏଠି କେତେ ଗଲା? ଏକ, ଦୁଇ, ତିନି। ଟୋଟାଲ ଏଇଠି କେତେ ହେଇଗଲା? 11ର କ୍ୟୁବ୍ ହେଲା 1331। ତାର ଯଦି 11 ଗୁଣିବା ଇଏ 1331, 1, 3, 1 ହେଲା 4, 3, 3, 6, 3, 1, 4, 14,641 ଡିଭାଇଡେଡ୍ ବାଇ 3, ମାନେ ଆମର ଟୋଟାଲ କେତେ ହେଇଗଲା? 1464.1। ତାହେଲେ ଇଣ୍ଟରେଷ୍ଟଟା ଏଠି ଆମର I2ଟା ଏଠି କେତେ ବାହାରି ପଡ଼ିଲା? 1000ରେ ଆମର କେତେ ହେଲା? 464.1। ତାହେଲେ ଆମର ଇଣ୍ଟରେଷ୍ଟ 1ଟା କେତେ ବାହାରି ପଡ଼ୁଛି? 440। ଇଣ୍ଟରେଷ୍ଟ 2ଟା ବାହାରିବ 464.1। ତାହେଲେ ଟୋଟାଲ ଡିଫରେନ୍ସ କେତେ ହେଇଗଲା? 24.1। ଟୋଟାଲ କେତେ ହେଇଗଲା ଆମର? 4ରୁ 0, ଆମର 4 0 4, 6ରୁ 4 ଗଲେ 2 ଗଲା, 24.1। 24.1 କୁ ଦେଇଛି କେତେ? 964। କେତେ ଦେଇଛି ରେ? 964। ତାହେଲେ 1କୁ ଆମର ଟୋଟାଲି କେତେ ହେଇଗଲା? 964। ଆମର ଇଣ୍ଟୁ 0 କରିଦିଅ, ଡିଭାଇଡେଡ୍ ବାଇ 241। ଯଦି ଆମର 4ରେ କାଟିବା, 4 କି 4, 4 ଚଉ 16, ଇଏ ଟୋଟାଲି 4ରେ କଟିଯିବ। ଟୋଟାଲି ଏଇଠି କେତେ ହେଇଗଲା ରେ? 40। ତାହେଲେ ଆମର 1000କୁ କେତେ ହେଇଯିବ? 1000 ଆମର ସମଟା ନେଇଛେ କେତେ? 1000। ସେ ତ ପଚାରିଛି ସମ୍। ତାହେଲେ ଟୋଟାଲି କେତେ ହେଇଯିବ? 40,000। ଟୋଟାଲି କେତେ ହେଇଯିବ ରେ? 40,000 ହେଇଯିବ। ବୁଝିହେଲା? ଆଚ୍ଛା, ସେ କୋଶ୍ଚିନ୍ ଦେଲା କ'ଣ? If 10% of A is equal to B, ତା ମାନେ A କୁ ଯଦି ମୁଁ ଏଠି 100 ନେଇଯିବି, B ଟା ତାହେଲେ କେତେ ହେଇଯିବ? 10% ହେଇଯିବ। ଦେନ୍ B percent of 20, ତା ମାନେ 20ର 10% ମାନେ କେତେ? 1/10 is equal to କେତେ ହେଇଗଲା? 2। ତା ମାନେ ସେ ପଚାରିଲେ 2, ଏଇ 2ଟା A ର ଏଇ 100ର କେତେ ପରସେଣ୍ଟ ହବ? 2% ହବ। ତାହେଲେ ଅପସନ୍ A ହେଉଛି କରେକ୍ଟ। ବୁଝିପାରିଲ ନା? ଯୋଉଥିରେ କିଛି ଭ୍ୟାଲ୍ୟୁ ଦେଇନି, ତମେ ଯଦି ହିଟ୍ ଆଣ୍ଡ ଟ୍ରାଏଲ୍ ମେଥଡ଼ ଯଦି କରିଦେଉଛ, ତମର ସବୁ କୋଶ୍ଚିନ୍ ଆରାମସେ ସମାଧାନ ହେଇଯିବ। ବୁଝିହେଲା? ନେକ୍ସଟ କୋଶ୍ଚିନ୍ ଦେଖିବା। The value of, ୟାର ଭ୍ୟାଲ୍ୟୁ ଦେଲା କ'ଣ? 3/7 into 7/3 into 3/7 divided by 3/7 into 7/3 into 3/7 minus 9/49 is equal to, ଇଏ ତ ଟୋଟାଲି କଟିଗଲା, ଇଏ ହେଇଗଲା 3/7, ଇଏ ବି କଟିଯିବ। ତାହେଲେ ଆମର 3/7 ଡିଭାଇଡେଡ୍ ବାଇ 3/7 ମାନେ 3/7 ଡିଭାଇଡେଡ୍ ବାଇ 3/7, ଆମର ଏଇ ଟୋଟାଲି ଏଠି କେତେ ହେଇଯିବ? 3/7 ହେଇଗଲା, ମାଇନସ୍ 9/49। ଟୋଟାଲି କେତେ ହେଇଗଲା? 9/49 ମାଇନସ୍ 9/49 is equal to କେତେ ହେଇଗଲା? 0। ତାହେଲେ ଅପସନ୍ 2 is correct. ବୁଝିହେଲା? ନେକ୍ସଟ କ୍ୱେଶ୍ଚନ୍ ଦେଖିବା। ଆଚ୍ଛା, ସେ ନେକ୍ସଟ କ୍ୱେଶ୍ଚନ୍ ଦେଲା କ'ଣ? What is the difference between the compound interest compounded annually and the simple interest on sum 5000 at the rate of 8% per annum for 2 years? ଆଚ୍ଛା, 2 ବର୍ଷ ପାଇଁ ଯଦି ଡିଫରେନ୍ସ ପଚାରିଥିବ, ଆମେ ଜାଣିଛେ କ'ଣ? ଇଣ୍ଟରେଷ୍ଟ, ତା ମାନେ 5000ର 8% ପର୍ ଆନମ୍ରେ ଆମର କେତେ ଆମର ଇଣ୍ଟରେଷ୍ଟ ହେଇଗଲା? 00 00 କଟିଗଲା, କେତେ ହେଲା? 5, 50 ଅଷ୍ଟା 400, 400ର ତାହେଲେ ଆମର ଇଣ୍ଟରେଷ୍ଟ ତାହେଲେ କେତେ ହେଇଗଲା? 400ର 8% ଆମର କେତେ ହେଇଗଲା? 8/100, 00 00, ଟୋଟାଲି କେତେ ହେଇଗଲା? 32। 32 ହେଉଛି ଆନ୍ସର। ଯଦି ତମେ ସୂତ୍ରର ଫର୍ମୁଲାରେ ଯିବ, ତାହେଲେ କେତେ ଆର ଆନ୍ସର? R/100ର ସ୍କୋୟାର। ତାହେଲେ ଆମର ଟୋଟାଲି କେତେ ହେଇଗଲା? 5000 ଇଣ୍ଟୁ R/100ର ସ୍କୋୟାର ବେଲେ କେତେ ହେଇଗଲା? 64 ଡିଭାଇଡେଡ୍ 1234। ଆମର ତିନିଟାକୁ ତିନିଟା କଟିଗଲା, ଏଇ ତିନିଟାକୁ ତିନିଟା, 5 ଦୁଗୁଣେ 10 is equal to କେତେ ହେଇଗଲା? 32। ବୁଝିହେଲା? ତାହେଲେ ନେକ୍ସଟ କ୍ୱେଶ୍ଚନ୍ ଦେଖିବା। ସେ କହିଲା, if x is to 2y is equal to 4/9, 2/x is equal to 3:4, ତା ମାନେ ଏଇଟା 2/x is equal to 3/4, ତା ମାନେ ଏଇଠି 3x ଟା ଆମର କେତେ ହେଇଗଲା? 3x ଟା ହେଇଗଲା 8, x ହେଇଗଲା କେତେ? X ହେଇଗଲା 8/3। ବୁଝିହେଲା? Then what is the value of y? ତା ମାନେ x by 2y is equal to 4/9, x ଟା ଆମର କେତେ ହେଇଗଲା? 8/3 into 1/2y is equal to 4/9। 3କୁ 3 ଏଇଠି କଟିଗଲା, ତାପରେ 2କି ଇଏ କଟିଗଲା 4, ଇଏ 4କୁ ଆମର ଇଏ କଟିଗଲା କେତେ? 4। ତାମାନେ ଏଇଠି 3ଟା କେବଳ ବଳିଛି। y is equal to କେତେ ହେଇଗଲା? 3। ତାହେଲେ y ର ଭ୍ୟାଲ୍ୟୁ କେତେ ହେଇଗଲା? 3। Option 2 is correct. ଆଚ୍ଛା, ନେକ୍ସଟ କ୍ୱେଶ୍ଚନ ଦେଖିବା। ନେକ୍ସଟ କ୍ୱେଶ୍ଚନ ଥିଲା କ'ଣ? A, B and C complete work in 5 days, 6 days and 8 days respectively. If they work together and get 2950 for the work, how much amount does B get? ତାହେଲେ B କେତେ ଟଙ୍କା ପାଇବ? ଆଚ୍ଛା, ସବୁବେଳେ ମନେ ରଖିଥିବ, ଏଇ ଯୋଉ ୱେଜେସଟା ସବୁବେଳେ କାହା ଉପରେ କାଉଣ୍ଟ ହବ? ଏଫିସିଏନ୍ସି ଉପରେ କାଉଣ୍ଟ ହବ। ତାହେଲେ A କଲା କେତେ? 5। B କଲା କେତେ? 6। C କଲା କେତେ? 8। ଯଦି ମୁଁ ଏଇଠି ଟୋଟାଲ ନେଇଯିବି ଲସାଗୁର 120, 120 ହେଲେ କେତେ ହେଲା? 24, 6 ହେଇଗଲେ 20, 8 ହେଇଗଲେ ଇଏ ହେଇଗଲା 15। ତାହେଲେ ଟୋଟାଲ ଏଫିସିଏନ୍ସି କେତେ ହେଇଗଲା? 5, 4, 9, 2, 2, 4, 1, 5, 59କୁ ହେଇଗଲା କେତେ? 2950। ତାହେଲେ 1କୁ ହେଇଯିବ 2950 ଡିଭାଇଡେଡ୍ ବାଇ 59। ଟୋଟାଲ 59ରେ କଟିଲେ କେତେ ହବ? 59ରେ ହରିଲେ ତାହେଲେ କେତେ ହବ? 2950 ହରଣ 59, ତାହେଲେ 4, 5, 5, 29, 59 ପଞ୍ଚା ତାହେଲେ କେତେ ହେଇଗଲା? 5, 5 ପଞ୍ଚା 25, 4, 29। ଇଏ ତ ଟୋଟାଲି କେତେ ହେଇଗଲା ଏଇଠି? 50 ହେଇଗଲା। ତାହେଲେ 50 ହେଇଗଲେ B ର ୱେଜେସ୍ ପଚାରିଛି, 50 ଇଣ୍ଟୁ 20, ଟୋଟାଲି କେତେ ହେଇଗଲା? 1000। କେତେ? 1000। ତାହେଲେ B କେତେ ଟଙ୍କା ପାଇବ? 1000 ଟଙ୍କା ପାଇବ। ବୁଝିଗଲା? Next question. A trader buys two articles A and B for rupees 600. He sells A at 20% profit, B at 10% loss. If he gains 8% in the whole transaction. ସବୁବେଳେ ଭଳିଆ କ୍ୱେଶ୍ଚିନ୍ କଣ କରିବ? ଏଇଟାକୁ ମୁଁ ପ୍ରଥମେ ଯଦି ମୁଁ ଆପ୍ରୋଚ୍ କରି କେମିତି କରିବି? ମିକ୍ସଚର ଆଲିଗେସନ। ତାହେଲେ ଆମର ସେଲିଂ ପ୍ରାଇସ୍ ନେଇଯିବି। ତାହେଲେ 20% ସେଲିଂ ପ୍ରାଇସ୍, ତାହେଲେ କେତେ ହେଇଗଲା? 120%। ଲସ୍ ହେଇଗଲା, ଟୋଟାଲି କେତେ ହେଇଗଲା? 90%। ଟୋଟାଲି ସେ ଗେନ୍ କଲା କେତେ? 108। ଟୋଟାଲି ଏଇଠି କେତେ ହେଇଗଲା? ତାହେଲେ ଆମର ଇଏ କେତେ ହେଇଗଲା? 18, ଇଏ ହେଇଗଲା 12 ଇସ୍ ଟୁ ହେଇଗଲେ କେତେ ହେଲା? 3 ହେଇଗଲା, 6 ଇସ୍ ଟୁ 4। ଆମର ଟୋଟାଲି କେତେ ହେଇଗଲା? 3 ଇସ୍ ଟୁ 2। ବୁଝିଲା? ଯୋଉଟା 3 ଇସ୍ ଟୁ 2। ତାହେଲେ ଆମର 5କୁ ଦେଇଦେଲା କେତେ? 5କୁ ଦେଇଦେଲା 600। ସେ କାହାର ପଚାରିଛି? ଆମର ତ cost price of article A। ତାହେଲେ 1କୁ ହେଇଯିବ କେତେ? ଆମର କେତେ ହେଇଯିବ? 120। ଆମର 3କୁ ହେଇଯିବ କେତେ? 360। ତାହେଲେ A ର କଷ୍ଟ ପ୍ରାଇସ୍ କେତେ ହେଇଗଲା? 360। କ'ଣ ସବୁବେଳେ ମିକ୍ସଚର ଆଲିଗେସନ କରିବୁ। ମିକ୍ସଚର ଆଲିଗେସନ ପକେଇଲାଣି, ଆଇଦର ସେଲିଂ ପ୍ରାଇସ୍ ନେବ, ଯଦି ଏଠି କଷ୍ଟ ପ୍ରାଇସ୍ ଦେଇଥାନ୍ତା, କଷ୍ଟ ପ୍ରାଇସ୍ର ଭ୍ୟାଲୁଟା ନେଇଥାନ୍ତା। ବୁଝିଲା? ନେକ୍ସଟ କ୍ୱେଶ୍ଚିନ୍ ଦେଖିବା। ସେ କ୍ୱେଶ୍ଚିନ୍ ଦେଲା, the average weight of eight people increases by 2.5 if a new person replaces one weighing 50 kg. ତାର ମାନେ 50 କେଜିର ପର୍ସନ ଯେତେବେଳେ ରିପ୍ଲେସ୍ ହବ, ତାହେଲେ କେତେ ବଢ଼ିଗଲା ଟୋଟାଲି? ଆଠ ଜଣଙ୍କର 2.5। ତାହେଲେ ଟୋଟାଲ ବଢ଼ିଲା କେତେ ଆମର? 8 ଦୁଗୁଣେ, 8 ଇଣ୍ଟୁ 2.5, ଟୋଟାଲି କେତେ ହେଲା? 8 ଦୁଗୁଣେ 16 ପ୍ଲସ୍ 4, ଟୋଟାଲି ଏଇଠି କେତେ ହେଇଗଲା? 20 କେଜି। ଆଚ୍ଛା, ଯୋଉ 50 କେଜିରେ 50 କେଜି ପର୍ସନଟା ରିପ୍ଲେସ୍ ହେଲା, ଟୋଟାଲ ବଢ଼ିଛି କେତେ? 20। What is the weight of the new person? ତାର ମାନେ 50 plus 20 is equal to 70। Totally ଏଠି କେତେ ହେଇଗଲା? 70। ବୁଝିହେଲା? ମୋତେ ଏ ଭିଡ଼ିଓ ଆମର 25ଟା କ୍ୱେଶ୍ଚିନ୍ କମ୍ପ୍ଲିଟ୍ ହେଇସାରିଛି। ମୋତେ କମେଣ୍ଟ ସେକ୍ସନରେ ଜଣେଇବ, ଆମର ନେକ୍ସଟ ଆମର ମାଥମେଟିକ୍ସର ଆମର ଆଉ ଗୋଟେ ସିଫ୍ଟର ମାଥମେଟିକ୍ସ କ୍ୱେଶ୍ଚିନ୍ ଆଣିବା ନା ଏଇ ସିଫ୍ଟର ଏକା ରିଜନିଂ କ୍ୱେଶ୍ଚିନ୍ ଆଣିବା? ବୁଝିଲା? ସମସ୍ତେ ଗୋଟେ କମେଣ୍ଟ ସେକ୍ସନରେ ଜଣେଇବ। ଯଦି ଏଇଥିରୁ କୋଉ ଚାପ୍ଟରଟା ଯଦି ବୁଝି ହେଲାନି, ଯୋଉଥିରେ ଆପଣମାନଙ୍କର ଯଦି କିଛି ଡାଉଟ୍ ଅଛି, ତାମାନେ ମୋତେ କମେଣ୍ଟ ସେକ୍ସନରେ ଜଣେଇବେ ନା ସାର୍, ମୋର ଏଇ ଟପିକ୍ଟା ଡାଉଟ୍ ଅଛି। ଆମର କୋଉଟା ହେଲା? ଆମର କମ୍ପାଉଣ୍ଡ ଇଣ୍ଟରେଷ୍ଟ ହେଲା, ସିମ୍ପଲ୍ ଇଣ୍ଟରେଷ୍ଟ ହେଲା, ବୁଝିହେଲା? ତ ଯୋଉମାନେ ବି ଆମର SSC, ଆଉ ଥରେ କହିଦେବି, ଯୋଉମାନେ SSC CGL ହଉ, SSC CHSL ହଉ, RRB NTPC, OSSC CGL, OSSSର ଯୋଉମାନେ ବି ଏକ୍ଜାମ୍ ଦେଉଛ, ସମସ୍ତଙ୍କ ପାଇଁ ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ। ଡେଲି ଆମେ 25ଟା ଲେଖାଏଁ କ୍ୱେଶ୍ଚିନ୍ ଆମେ କ'ଣ କରିବା? ଅପଲୋଡ଼ କରିବା ଚ୍ୟାନେଲରେ। ତ ଯୋଉମାନେ ସବସ୍କ୍ରାଇବ୍ କରିନାହାନ୍ତି, ସବସ୍କ୍ରାଇବ୍ କରିଦିଅନ୍ତୁ କି ଆମର ଯୋଉମାନେ ପ୍ରିପାରେସନ୍ ହେଉଛନ୍ତି, ସମସ୍ତଙ୍କ ପାଖକୁ ଟିକେ ସେୟାର କରିଦିଅନ୍ତୁ। ଆଉ ମୋତେ କମେଣ୍ଟ ସେକ୍ସନରେ ଜଣାନ୍ତୁ ଭିଡ଼ିଓଟି ଆପଣମାନଙ୍କୁ କେମିତି ଲାଗିଲା। ତ ନେକ୍ସଟ ଭିଡ଼ିଓରେ ଦେଖା ହେବା। Thank you, thank you so much for watching.